ယၢမ်းၼႆႉ ၸၢႆးၶမ်း မႃးဢဝ်ပရဝတ်ႉ မၼ်းၼႆႉ တၢင်း ပေႃႈၶွင်ပေႃႈၶမ်း ၶုၼ်ဢၢႆႈႁႃႉ လႄႈပဵၼ်ၼင်ႇၼႃႇ ၼႆႉၶုၼ် ယူႇလႂ်တႄႉ ၶုၼ်သႂ်ႇဢိူဝ်ႈဝႃႈ တေပဵၼ်ၼင်ႇၶုၼ်ဢၢႆႈၵူၺ်းဢႃႈ။ ဢဝ်တီႈပူႇလူင်ၸဝ်ႈပၢၼ်မိူင်းမႃး ဢၼ်ၼႆႉ ၶဝ်ဝႃႈ လုၵ်ႈဢေႇၼေႃႈ။ ၶုၼ်ပၢၼ်မိူင်း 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 ၵေႃႈမႅၼ်ႈၵႂႃႇ ယႃႇပူႇၶမ်း ႁိုဝ် ပေႃႈပူႇၶမ်း။ ဢေႃႈ ပေႃးၶႂ်ႈၼေႃႈ မၼ်းယင်းႁူႉ။ ဢေႃႈ ဢေႃႈ ဢေႃႈ။ ယင်းၶႂ်ႈၼေႃႈ။ ႁဝ်းလုၵ်ႉတီႈၵဝ်ႇတႃႉ ၶႃႈ ၵေႃႈမႃးတၢင်ႇဢဝ်ယင်းဢဝ်ၸဵမ်။ ၵေႃႈ တီႈဢၼ် လႆႈၶႃႈ လႆႈၶႃႈ ဢိင်ႁဝ်းထၢၼ်ႇၼႆႉ။ လႆႈ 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 မၼ်းလၢႆလၢႆၼႃႇ မၼ်းတေၵႂႃႇမၼ်းပၢႆၵႂႃႇဝႃႈ။ ဢေႃႈ ဢေႃႈ ဢေႃႈ။ ၸွင်ႇၼႃႇ ၵမ်းႁဝ်းၼင်ႇၵၢပ်ႈဢိင်ႁုၼ် ႁဝ်းလႆႈႁူႉၸဵမ် ၶုၼ်ပၢၼ်မိူင်း မီးလုၵ်ႈၸၢႆး လုၵ်ႈလၢႆၵေႃႉႁႃႉ။ မီးၵေႃႉၶႃႈ မီးၵေႃႉ။ မီးၶုၼ်ဢၢႆႈလဵဝ်ၵၼ်။ မီးၶုၼ်ဢၢႆႈၸိူဝ်းၼႆႉ လုၵ်ႈယိင်းမီး။ ဢေႃႈ ၶဝ်ယူႇၵႆၵၼ် ဢမ်ႇလႆႈထၢမ်ၵၼ် မိူဝ်ႈဝၼ်း လုၵ်ႈသၢဝ်ၵေႃႈယူႇလႂ် ၶဝ်လႆႈၶဝ်ၼႃႈဝႆႉ။